መርሐባ ብኩም ሓይሳም ወሓይሳት መጣብለትና ምን እሊ እንዴ ትሌና እግል ዮም ምሴ ዱሉይ ለሀለ አክባር እንቀድም እግልኩም። አክባር ለቀርብ እግልኩም መሐመድ ጅምዕ መሐመድ ዑመር አና። ከሰልፍ ለዐባይ አርእሱ። መሀረጃን ኤረትርዪን ስካን አሜሪካ ምን ዮም 15 እስክ ዮም 22 ኦጎስት ትሰርገለ። ዲብ አቅሊም ጋሽ ባርካ እብ ሰበብ ወሓይዝ ከርባ ዐግማት ለለአትሐዜ አሳናይ እግል ልግበእ ዲቡ በሐስ ገብአ። ዲብ ምዴርየት ዔለ በረድ እብ ውሒዝ ለከርበ አግቡይ መካይን ወከባሪ እብ ሽቁል ሕበር ሰኒ ህላ። ረኢስ ቤላሩስ ዴሽ ዐዱ ዲብ መዳሊት እግል ልጽናሕ አማውር ሓለፈ። ትርክ እበ ትወድዮ ለህሌት ተዕዲን ጋዝ ጠቢዐት ምስል ዮናን ለኢልትፋሀመ ዲብ በሐር ኤጅያን ተድሪብ ዐስከሪ አንበተት። ዴሽ አሜሪካ ዲብ መዲነት ባግዳድ ለጸንሐ መዓሳክሩ ሰለመ። መሀረጃን ኤረትርዪን ስካን አሜሪካ ሰነት 2020 እንጋብህ ወነአሳድር እባ ትብል ስቅራት ምን ዮም 15 እስክ ዮም 22 ኦጎስት እብ ዘበናይ ለአምጸዩ ቴክኖሎጂ ትሰርገለ። እትሊ ዲብ ዮም 15 ኦጎስት ዲብ መዲነት ሲያትል እባ ገአት ዓዳት መክሰቲ ለአንበተ ሰብዕ አምዕል ለአተላለ መሀረጃን፣ መሰለት አደቀቦት ሰላም ቀር አፍሪቅያ፣ መዳፍዐት ኮቪድ 19 ዲብ ኩሉ መጃላት፣ ዝክረት 40 ሰነት መሀረጃናት፣ ታሪክ መነዘማት ጀማሂር፣ ብንየት ሸባብ እብ ዓዳት ወህውየት ኤረትርያ፣ አህምየት ሰርገል ወራታት ዲፕሎማስየት ሸዐብ ወአፍይሖቱ፣ ፈህም ቀድያት ወጠን ሓድር ለልብል ህድግ ወመሓደራት ለብእቱ ዝያድ 32 በራምጃት ቀደመ። እሊ እብ ገበይ ሸበከት እጅትማዕየት ኤር ኤክስፕረስ ዲብ ለትፈናተ ድወል ለነብሮ መዋጥኒን ታብዖ ለአስመነው መሀረጃን ዲብ ኤረትርያ፣ አሜሪካ፣ ብሪጣንያ፣ ሽዌደን፣ ሶማል ወሱዳን ለህለው ምኤምረት ወመሐልሊን ሲያሰት እተ ክምሰሌሁመ፣ ዲብ ኤረትርያ ለህለው እሙራም ፈናኔን ክምሰል ሻረከው ዲቡ ምነ አካን ለበጽሐተን ሐብሬ አትአመረት። ወዚር ካርጅየት አሰይድ ዑስማን ሳልሕ ዲብ ዮም 22 ኦጎስት ምን አስመራ እብ ዙም ቪድዮ ሙባሽር ዲበ ሓለፈ ልእከት፣ ዲብ አሜሪካ ለነብሮ ኤረትርዪን እግል ኖሶም ዲብ መዳፍዐት ገሽለት ኮቪድ 19 ዲብ እንቶም፣ ደሐን ዲብላ ዲብ ዐድ ለነብር ሸዐብ አውለውየት እንደ ሀበው ለወደዎ ናይ ማል ወመዋድ ሰዳይት እንደ ሐመዳ፣ ኤረትርያ ፈድላ ዲብ መጋብሀት እሊ ሕማም ምን ሐሳብ ለትተበዐ መቅደረተ ዲብ ሕሳብ ለተአቴ አብሳር፣ አስክ እለ እምበል ከሳር አዳም ወመዳፍዐት ተአተላሌ ክምሰል ህሌት ዲበ መጽእ ወክድመ፣ ደሐን ሸዐብ እብ አውለውየት ዲብ ተህይብ፣ ለገሽለት ዲብ መናበረት ካልቀቱ ለህሌት ጨቀጥ ዲብ አቅለሎት ወአሰርገሎት አሳሲ በራምጃት ዐማር ክምሰል ከድም አብርሀ። ነፈር ውዛረት ዐማር ወጠን ሻብ ሳምሶን ብርሃኔ እብ ጀህቱ፣ ምን አስመራ እብ ገበይ ዙም ሸባባት ወእስትራትየት ዐማር ኤረትርያ ለከስስ ተውዴሕ ፋይሕ ሀበ። መስኡለ ቀድያት ተንፊዝየት ሰፋረት ኤረትርያ ዲብ አሜሪካ አሰይድ ብርሃኔ ገብረሂወት ዲበ አስመዐ ከሊመት ካቲመ፣ ገሽለት ኮቪድ 19 ዲብ ኩሉ መጃላት መናበረት መታክል ካልቀት ምንመ ህሌት፣ እበ ለኢልትሐለል ብስር ወዓዳት ኤረትርያ ክእኒ ለመስል መሀረጃን እግል ልሰርገል ምን ቀድረ ዐውቴ ክምሰልተ እንደ ሸርሐ፣ ዲብ ዐድ ወካርጅ ዶሮም ቀድሞ ለህለው ጀሃት ሐመደ። ዲብ አቅሊም ጋሽ በርካ እብ ሰበብ ወሓይዝ ለከርበ ወእብ ለትፈናተ አስባብ ምን ክድመት ለበጥረ ዐግማት ዲብ ብንየት ተሕትየት ለጀረ ደማር ወለሀለ መታክል እግል ፈረጎት ለለትሐዜ አሳናይ እግል ልግበእ ለሰዴ በሐስ ገብአ። እሊ ለከስስ ተቅሪር ሀለ እግልና፣ ከታም ጽበጡ ምን መሐመድ እድሪስ መሐመድ። ዲብ አቅሊም ጋሽ በርካ እብ ሰበብ ወሓይዝ ለከርበ ወእብ ለትፈናተ አስባብ ምን ክድመት ለበጥረ ዕጉማት፣ ዲብ ብንየት ተሕትየቶም ለጀረ ደማር ወለሀለ መታክል እግል ፈረጎት ለለትሐዜ አሳናይ እግል ልግበእ ለሰዴ ድራሳት ገብአ። ዲብ ዐግም ዕሸንኪት እብ ውሒዝ ለጀረ ደማር ወአስባቡ ክምሰል መሰል እንዴ ትነስአ፣ ዓም ቴለል ዕጉማት አቅሊም ጋሽ በርካ እብለ ከስስ ምስል እሪና መቃበለት ለወዳ መስኡል ፈርዕ ብንየት ተሕትየት ሐርስ መሀንድስ ሳምሶም የማኔ፣ ዐግም ዕሸንኪት ምና ምን 800 እስክ 1500 ሄክታር እግል ለዐምሮ ለቀድሮ ሐምስ ዕጉማት ዐባይ ክምሰልቱ፣ ምናተ ዲብ ሰነት 2018 እብ ሰበብ ድቁብ ውሒዝ እንዴ ትደመራ ምን ክድመት ባጥር ክምሰል ሀላ፣ እሊ ህዬ ዲብ እተይ ሐረስቶት ኢፋሉታይ ተእሲር ክምሰል ከልቀ አብርሀ። መሀንድስ ሳምሶም እንደ አትላ፣ እብ ዓመት ዲብ ኩሉ ዕጉማት ለሀላ መሻክል ወለጀራ ደማር እግል ፈተሾት፣ ዳይም ሐል እግል አምጽኦት ለአመማ ድራሳት እንደ ገብአ፣ ዲብለ ከስሶም ጀሃት ክምሰል ትለአከ ሸርሐ። ዐግም እብ ዋጅብ መራዐየት ኢገብአት እግሉ ምን ገብእ፣ ለሳድፍ ብቆት እብ ዋጅብ ዶል ኢትሳሬ፣ ለደረር ቀሊል ክምሰል ኢገብእ ለአሸራ መሀንድስ ሳምሶም፣ ዲብለ አቅሊም ምነ ህለው 36 ዐባይ ወነኣይሽ ዕጉማት ለበዘሐው ደማር ክምሰል ጀረ እቶም፣ እተይ ሐረስቶት ህዬ እብ መጆቡ ክምሰል ሀጎጋ አፍሀማ። መስኡል ውሕደት ዐማር እቅትሳድ ምዴርየት ሀይኮታ ሙሀንድስ ዳዊት ብርሃነ እብ ጀህቱ፣ ዲብ ሰነት 2006 ለታማ ዐግም ዕሼንኪት፣ ምነ ለእሰትዩ ለዐለ እርድ ሐርስ፣ ምን ሄክታር እስክ 30 ኩንታል ለአቴ ክምሰል ዐላ፣ ምስል ምሊእ መርግ ወዲብ መካፍል ክጡጥ ለዐላ መታክል ልሳዕ ዲብ ለሀጎጌ ገይስ ለዐላ እተይ፣ ዲብ ሰነት 2018 ሐቆለ ሳደፈት በቆት ውሒዝ፣ እብ ተማሙ ክምሰል አትካረመ እንደ ሐበረ፣ ለትከስሰ ጀሀት እግለ ድራሰት በሊስ ለለህይብ ምስዳር እግል ተሀብ አትፋቀደ። ሐረስቶት እብ ጀህቶም አሳናይ ናይላ መሽሮዕ እግል ልሻፈግ እሎም ትፋነው። ዲብ ምዴርየት ዔለ በርዕድ እዳረት ደዋዬሕ ሚስኬቲ ወበልዋ እብ ውሒዝ ለከርበ አግቡይ መካይን ወከባሪ እብ ሽቁል ሕበር አንፋር ቅዋት ድፋዕ ወሽርከት ብናእ ሰገን ሰኒ ህለ። ለዲብ ዮም 15 ወሬሕ ሰማን ለዘልመ ዝላም ድቅበት እበ ለሰበበቱ ወሓይዝ ለከርበ ከጥ ዲብ ሐረከት መካይን ምን ወእስክ መታክል ካልቅ ክምሰል ዐላ እበ ገብእ ለሀላ ለለአደምዕ ሽቁል ሕበር ህዬ ክድመት እግል ለህብ እንቡት ክምሰል ሀላ ወኪል ኤሬና ሐበረ። ለኤሬና ለሰአለቶም ዲበ ሽቁል ፍሩራም ለህለው ሙሽተርከት ለሀበው ረአይ ዲብ ወቀት ዐጪር ፍገሪት ለቡ ሽቁል እግል ልሽቀው ቀዲሮም ተአምርተ ውፋቅ ወመሰባል መቅደረት ፍዕል ናይ ኩሎም ጀሃት ክምሰል ተሐብረው። መምአርሃይ ሽቅል ምዴርየት ዔለ በርዕድ አሰይድ መሓሪ ተክለአብ እብ ጀህቱ፣ ለምን አድብር እበ ለሀጋ እበን ወጨበል እንደ ደብአት ሽርሽርት ወከርዐት ለጸንሐት ስከት፣ ክምሰሌሁመ መደረት ለጀረ ዲቡ ቢንቶ እንዴ ሰና፣ ክድመት እግል ለሀብ መትፈትሖቱ ፍገሪት መሰባል እሽቁል ክምሰል ተአከደ። ምን ሸርከት ብናእ ሰገን እግለ ሽቅል ታብዕ ለሀላ መሀንድስ ዘርእዝጊ የማኔ ህዬ፣ እግል አህምየት ናይለ ገበይ ሐቆለ ሸርሐ፣ እብ ፈድል ዛይደት መሻረከት ሸዐብ ወዴሽ ክምሰሌሁመ ማሽነሪ ዲብ አምዔላት ሑድ ፍገሪት እብ ዐመል ለትርኤ ዲብ ሽቅል ክምሰል ሸቀ አከደ። እግል ረዘቆት ሰንዱቅ መዳፍዐት ኮቪድ 19 እበ ገብእ ለሀላ ተበሩዓት ሸዐብ፣ ዲብ እለ አያም እሊ ዝያድ 200 አልፍ ናቅፋ ክምሰል ተህይበ ውዛረት ዓፍየት ዲብ ኤሬና ዲበ ነድአቱ ተቅሪር ሐበረት። እሊ ለከስስ ተቅሪር ሀለ እግልነ ከተፋሲሉ ምን ዓሸ ዑስማን። እብ አሳስላ ተቅሪር መጅልስ አቅሊም ግብለት 64924 ናቅፋ፣ ሸቃለ ገራጅ ፈንቅል መርሐኖ ምን ናይ ወሬሕ ማህየቶም 28042 ናቅፋ፣ ዐማር ድጌ አውሌ ጾሩ 15000 ናቅፋ፣ መሕበር ተዓውን ቅድስት ስላሴ ከረን 5000 ናቅፋ፣ ሰብ ሞቴል ሰምበል ባረንቱ 3000 ናቅፋ፣ ሸቃለ ማቅበረት እንግሊዝ ዲብ አስመረ ወከረን 3000 ናቅፋ፣ መሕበር አቡነ ተክለ ሃይማኖት ናዝሬት ሰፈር ሐዝሐዝ 3000 ናቅፋ፣ ካባል እድንያይ ፍንዱቅ ህዬ 2793 ናቅፋ ዲብ ሕሳብ ባንከት ወጠንየት አተው። ሕድ እበ ሸቢህ መሕበር ቅዱስ ግርጊስ መረዳዲ ዐዲ ብዝሓንስ፣ መሕበር ተዓውን በዕለ ማርያም ውላድ ዐዲ ሀብተስሉስ ስካን አስመራ፣ መሕበር ተዓውን ቅዱስ ገብርኤል ውላድ ደርሰነይ ስካን ከረን፣ መሕበር በዕለ እዝግሄር ዐንሰባ ለመጨሊ፣ መሕበር ተዓውን በዕለ ማርያም ጸሓፍላም ስካን አስመራ፣ መሕበር ተዓውን ግብለት አዲስ አለም ስካን አስመራ፣ መሕበር ተዓውን ኪዳነ ምህረት ዝባን ዑና ስካን አስመራ፣ መሕበር በዕለ ማርያም ውላድ ዐዲ ቅያኖ ስካን አስመራ፣ እተ ክምሰልሁመ መሕበር ተዓውን ውላድ እሴት ዐዲ አበይቶ ክል ምኖም ከ2000 ናቅፋ ትበርዐው። እምበል እሊ፣ መሕበር ተዓውን ቅዱስ ምክኤል ሸሓ ስካን አስመራ ወባር ስላስ ክል ምኖም ከ1500 ናቅፋ፣ መክተበት መንግስቱ አረጋይ፣ መክተበት ሰላም፣ መሕበር ዐማር ዳብሬ ስካን አስመራ፣ መሕበር ተዓውን ቅዱስ ምክኤል አምቦ ማርካቶ ሐዝሐዝ፣ መሕበር ምክኤል ዐዲ ቀምሾ ስካን አስመራ ወመአሰሰት ክያጠት ልባስ ዮናስ ተወልደ ህዬ፣ ክል ምኖም ከ1000 ናቅፋ ትበርዐው። ሓይሳም ወሓይሳት ሙተብዐትነ ለእግሉ ትታብዕ ዐልኩም አክባር ዐድ ቱ፣ ሐቆለ ሐጫር መትዐደይት አክባር ካርጅ ልተላሌ። ረኢስ ቤላሩስ አሌክሳንደር ሉካሽንኮ ዲብ ዴሽ ዐዱ ዲብ መዳልየት እግል ልጽናሕ ዲብ ዮም 22 ኦጎስት አማውር ሓለፈ። ረኢስ ሉካሽንኮ እሊ አማውር እሊ ለሓለፈ፣ ገለድ ቅብለት አትላንቲክ ኔቶ ዐዱ ዲበ ልትሓደድ ድዋራት ሐረከት ዐስከሪ ለአደቅብ ክምሰል ሀለ እንዴ ሐቆለ አትዐገባቱ። ምናተ ዲብ ቤላሩስ ሐቆለ ገአ ሕርያን ረአሰት ረኢስ ሉካሽንኮ ለተዐወተ ዲብ ሕርያን ክሉቅ ለሀላ ነዓር ሸዐብ እብ ገበይ ሰላም እግል ልስከብ ክምሰል ለአትሐዜ ኔቶ ዲብ ለሐብር መጽኡ ለሀላ አትዐገቦት ነክረዩ። ህቱ ለሕልፍ ዲብ ቤላሩስ ሕኩመት ሐዳስ እግል ለአስስ ከድም ክምሰል ሀላመ ሸከ። እትሓድ አውሮፓ ረኢስ አለክሳንደር ሉካሽንኮ እብ ሐዲስ ለተዐወተ እቱ ሕርያን ክምሰል ኢልትከበቱ ዲብ ሐልፈ አምዒላት ረስሚ ክምሰል ሸርሐ ልትዘከር። እት ቤላሩስ ለገብአ መትአታታይ ካርጅ ትትቃወም ለህሌት ሩስያ፣ ክሉቅ ለሀላ ነዓር ሸዐብ እግል ሀዳ እደይ ካርጅ አርድየት እግል ኢትትፈታሕ እግሉ ክምሰል አትዐገበትመ ልትአመር። እት ምፍጋር ጸሓይ ምግባይ በሐር እበ ትወድዮ ለህሌት ተዕዲን ጋዝ ጠቢዐት ምስል ዮናን ለኢትፋሀመት ቱርክ ዲብ ዮም 23 ኦጎስት ዲብ በሐር ኤጅያን ተድሪብ ዐስከሪ ወዴት። ለተድሪብ ዮናን እብ ፍንቲት ለናይ ተዕዲን ወራታት ለትቃወማ ለሀለያ ድወል ህዬ እብ ፍንቲት ልእከት ዋድሐት ለለሓልፍ ክምሰልቱ መሐልሊን ሲያሰት ለሐብሮ። ቱርክ ዲብ አባካት ወድዮ ለህሌት ወራታት ተዕዲን ለትትቃወም ፈረንሳ ዲብ ሐልፈ ወክድ ቅሩብ ምስል ዮናን ተድሪብ ሕበር ክምሰል ወዴትመ ልትዘከር። ለምስዳር ተህዲድ እት ትብል ለአትዐገበተ ቱርክ ዲብ ሐዞተ ክምሰልቱ ለሸርሖ እንክር ምፍጋር ጸሓይ ምግባይ በሐር ወድዮ ለህሌት ተዕዲን ክምሰል ኢጠበጥሮመ ሐብረት። ለምስዳር ለልትቃወሞም እትሓድ አውሮፓ እብ ጀህቱ ዲብ ቱርክ መኔዕ እግል ልቀርር ክምሰል ቀድርመ እት ለሐዝር ጻንሕ ቱ። ድቁባት ድወል አርዛቅ ጠቢዐት ምግባይ በሐር እግል ለሐንፍለ ወድያሁ ለሀለየ መዳሊት አምን ለባካት ዲብ ብቆት እግል ልቅረ ክምሰል ቀድር መተቅብለ ሸርሖ። ዴሽ አሜሪካ ዲብ ቀበት መዲነት ባግዳድ ለጸንሐ መዐሳክር ዴሹ ዒራቅ ሰለመ። ለምስዳር ክፋል ናይለ ዴሽ አሜሪካ ምን ዐድ እግል ልፍገር ለፈግረ በራምጅ ክምሰልቱ ቅያደት ዴሽ ክልኤ ለደውለት እትሙራም ህለው። ዴሽ አሜሪካ መዐስከራቱ ዴሽ ዒራቅ ሰሉመ ለሀላ ሳምነይት ኢነቱ ክምሰልታመ ተቃሪር ለክዶ። ለምስዳር ድድ መትአታታይ ካርጅ ዒራቅ ገብእ ለሀላ መቃወመት እግል ለሀውን አው እግል ለአትሀዲእ ክምሰል ቀድርመ ልትሐበረ። አሜሪካ ዲብ እሊ ወክድ እሊ ዲብ ዒራቅ ሐድ 5000 ዐሳክር ክምሰል ባመ ተአክድ። ምጅልስ ዒራቅ ዲብ አሜሪካ ምን ዐዱ እግል ልፍገር ዲብ መአንበት ሰነት 2020 ክምሰል ቀረራ፣ ምናተ አሜሪካ ለቀራር ክምሰል ቃወመቱ ተቃሪር ለአክዶ። እብ አሜሪካ ለልትመራዕ ዴሽ ሊብን ድወል ምውዳቅ ጸሓይ ምን ሰነት 2003 ዲብ ዒራቅ መትአታታይ ዐስከሪ ክምሰል ወዳመ ልትዘከር። ሓይሳም ወሓይሳት መጣብላትና አክባር ዲላ ታማ ሰላመት ንትርኤ።